او اغوتي ارا رغا يالكندا او رغا بلندا لاكوين لاكوينين انانتا ماناچ انانتا يا بوليس سلنيا ينغرشو يا بوليس يانچين سم سلك قطرنا دراشا مولو لنيا ستونال انيا يانچين بيتا يجنو اون هيدش يانيانن بيت تملكچو اي ايولو مندنو ميكيتو اكستي انزينين انسانات بزو مقلجي كونه انجين من ناناساشالن غباش اوه اي ما دسيران اني لمد كوالا غنيوم اني سكون مان مال انسانيم انانت كولينا تشوارل لجي كولينا تشوارل عند غزي انسوني انسوني باكاچو تو ميري باتن انتي مليشن سمين ابو لقا تا لجي ايهنن ياسو متو يولش لجي عند نغر نغري انتي ماتي بيون بطرو بود باس فلاغي ماكينه تكمتش انت تكمتش مارلا اريت نيقوم كوندي توطالج ورزيد ورزيد رغابلش كنز سبوچ گيجي مكنياتو مانتي بر درس بيچن متيجو اوكستي گنيا بر لاي ماننو مياسقومن او تقواراو ياسقوم حال ادلم يگلحال رغا يالاچو دو هالو جي جي هو سلمان خان مسرابتن فيلم كرشيد في سي دي سنتر ترغوام يابران جي انت تدب كفيل لفيت زوربل اي اي ابو انت نما ابو انت انت نما لكم انزين اندات لقاچو روتو روتو رغايار تولو بالا انزان ساغوچ لاكاچو لاكاچو تولو بالو فطرو فطنو تولو بال تقمت تقمت አቦ ዝም ብለ ትበራል እንዴ በር ላይ ማን ያስቆመናል ብለ ስትለፈልፋል ነበር አሁን ስልክ ደውሉ ላለቃችን ላልካለ ስልክ ደውሉ አረ እኮ ይናከሳል ارا يناتيو عين سلام ددبوچ انانتما تاسكدلونيالاچو يقرتا ادرغلون باكوچن ستسرن ناتي ناتي تموت ناتي بيتي اندزين استتفصو مالسرام زنبلو
የናንተ እናትና አባት ጥሩ ነገር ቢያስተምሯችሁማ እናንተ ሁለት አራት ጥፊ በልጅነታችሁ ብትመቱ እንደዚህ አይነት ችግር አይገጥማችሁም። ማን ነው እናንተ አባት? በጣም ኃይለኛ ሰው ነው እናቴ። ግን አባታችሁ ምን አስተማራችሁ? እኛ ስራችን ከሰራን ህዝብ ለጭፈራ ይወጣል። ሰማችሁ? ስራችንን ከሰራን ህዝብ ለጭፈራ ይወጣል። كيسو أنت تكملتني مزاف كدوس يجي متعلو من أنت أنت زي من تارك على إني إني لا أدرك سير لا سر رني متوت يا أنت سرك سلا كرر إن أنت بزوجي توجن مرت على أنت يني إن أنت جاجل على أنت إذا إن أنت ناجاجل على لسه أكوسي تكونت إيه إنين بفت سو من داتنا كاني داتنا كاني إن أنت تمر كجي جي يا متساني نو جي بني موتي جالو كيسو من دات متوا أنت ناكر إني أنت مي مسلين بانت دل زاري من متات ما تتصفون إيش إني ما نمي متاني أنت ولون متمت على الأرض ግናንታውን ምላልኩ የኔክ ባት በታይ ጓደኛ ነገርኝ ከጥሩ ፎቶ ማከል ሁሉም ያምራል የፊት ግን በጣም ያስጠላል እስኪ አውርደው እኔ ወድጃለሁ አንተ ደዋላው ታዳራ ሳውርደው ሰውነት እኔ አልጠንካራ ነው ይሄን ወረቀት ለማውረድ ምንም አቅም የለም እንዴ እኔን ምን ማውረድ ያለብኝ ወደድከው ወደድከው ለምን ትመጪኛለሽ በመጀመሪያ ያ ሻንጉሊቱን ፊቱ ላይ ስቀለው ያ ሳቀልኩት እናቴ አንቺን አሻንጉሊት አደረገሽ አንተርጉም እይ አረ ለምን ትመጪኛለሽ ለምን ትመጪኛለሽ ይኸውልሽ ይኸውልሽ አወለኩት ምንም ሳላውቅ ለኔ ሳትነግሩኝ ይቼዋ ሴት ማናት ይቼዋ ሴት ማናት የታለች አረ ዞር በሉ እላ ሄዳ ነው መሰለኝ ማለት እኔ ሁሉ አመት ላንቺ ወንድ ልጅ ሳይ አንቺ ደግሞ ከዚህ ልጅ ጋር ነበር የምትዞሪው አንቺ ደግሞ ምን ነበር የምትዩ ፊልም ለማየት ነው የሚሄደው ወይ ለማጥናት ነው የሚሄደው ከጓደኞቼ ቤት ነው የሚሄደው ያኔ ከሱ ጋር ነበር የምትዞሪው ሁሉም ነገር አሸሽኝ አዎ ምክንያቱም ላንቺ እሺ የማይረባ የጥያቄ መልስ መስጠት አልፈልግም ነበር ለምሳሌ ልጁ ማን ነው ከየት ዘር ነው ስንት ነው የሚያገኘው ጎሳ ዘሩ ምንድነው ብሔሩ ምንድነው ስጋ ነው የሚበላ አትክልት ምንድነው የምትወሪው እኔ ምንድነው ያልኩት ጄ አረ የሆነ ነገር ተናገር ጊታ ካገኘች በኋላ ለመጀመሪያ ጊዜ እናቴ ስሜት ሆነች ከእናቴ አፍ ቃልም አልወጣም ማለት የምትፈልገው ሁለታችሁ ሰርጋችሁ ስኬታማ ሆኗል ልጅ ውለዱ ስራችሁ ይስተካከል ፍቅራችሁ ይቀጥል እና ባጭሩ በደስታ ኑሩ ተባረኩ እና የእናቴ ምርቃት ከእናንተ ጋር ነው ገባችሁ አመሰግናለሁ አይደለም አመሰግናለሁ እናቴ እናቴ አመሰግናለሁ ቁም ምንም አይርባ ነገር ነው ምንም አይደለም ይሄ እንሂድ ጄ እንሂድ እናቴ እንኳን ደስ ያለሽ አንተም እንኳን ደስ ያለህ እራሷ ምንድን ነው የምታስበው ጄ ታለ ጄ ጄ እና የዛ ቀን ይሄን ወሰንኩኝ የልጄ ጄ ሰርግ እኔ ከመመርጣት ሴት ጋር ነው የሚጋባው ትንሹ አገኛለሁ አመሰግናለሁ ትንሹ አይጥ እይ ዘርበይ እይ አረ ትምህርት ቤት ደርሳል ምን ነው ሰሞን ድሜ እይ ሰሞን ድሜ እግር የነካኩ ነው ሰሞን ድሜ ክብር እኩን የእንድ ባል እኩን ምን አይነት ልጅ ነው ወተቷ ጋማ አስተማሪዎችም አንቺንም ሊረዱሽ አይችሉም እባክሽ እይ አድጎ ያንተን ሙሉ ሪኮርድ ነው የሚሰባብረው ቆይ አንድ ጊዜ ጄ Yes ma'am. አቤት እመቤቴ እቺ ሱመናት። Hi Suman. Hi Suman. እሷን ለመርዳት የሆነ ሰው ሊመጣ ነበር እሱ ግን አልመጣም። አንተ እሷ እርዳት። አረ ማሙ ራጎቴ እርዳታ። የኔ ታሪክ አስተማሪ ናት ባክ። እባክን እባክን። Okay ma'am. እሺ እመቤቴ አመሰግናለሁ ባካዳሩ ወሪንም ትደው እናቴ በዚህ ቆቋራጫለሁ ፊኒሽ ኪያ
ምሳቀው ጨረስከው ዲበክ አፕኒ ኮሎኒ እሺ ዲበክኛ ሰፈር ነው አይደል የሚኖርው ክላስ ከባህር ካ ለክቸር ታዲያ ከክላስ በኋላ ምን አይነት ፍቅር ነው የምትሰጠው እናቴ ትምርት እኮ አይመጣም እሱ ሁሉ ጊዜ ምክንያት ይፈጥራል ሚስ አቤት መቤቴ ለንኪውኪ ክላስ ምክንያት ቀረ ጂ የሴቶች ክፍል ምን ያያደረገ ነው ራስሽ ተመልከቻ ይልንኪ ቦቲ ሁንሃር ወለ ይችልጅ በጣም ጎበዝና ብልህናት ጉለቷን መቼም አትቀበልም ሁሉ ጊዜ አንደኛ ነው የምትወጣው ደንኪጋ ይኸውልሽ አንድ ቀን በርግጠኝነት በየታ ተምሳሌት ትሆናለች ሚስ አቤት አንድ ወረቀትና ስክሪፕቶ አገኛለሁ እሺ ይሄው በቃ እሺ ሁላችሁም ሰዓታችሁን ጨርሳችኋል ታንክ ዩ ጄ አመሰግናለሁ ጄ ምንም አይደለም እኔም አመሰግናለሁ ጄ የኪያ ሄ ምንድነው ስፔሊንግ ጋር ቢያንስ ለክና ቢቻሪ ኦፊል ማካ ስፔሊንግም በስራቱ ጻፍ ዴና ምስኪራን አታስጨንቃት ማን እየሰጠኝ እተናት እየሰጠች በጣም ያስቃል 500 ብር ባለክ አፌ በጣም ዘራፊ ሊባን አሁን ገባኝ ለዚህ ኮኖ ከማይረቡ ሰዎች ቤተሰብ የማይመጡት ወደዚህ ምንድነው አይ ምንም አይደለም ከጎን ያለችው ጎረቤቴ አዲሷ ሴት አለች አረው ልጅ ታስጨንቀኛለች ለምን በቃ ትንሽ አይት ትለኛለች ትንሽ አይት አረ ጎቴ አንድ ቀን ስታጠብ ከዛ መታጠብ ቤት ውስጥ አይጥ ገባ ከዛላ ትንሽ አይት ትለኛለች አንተ ስታጠብ የነበረ በቀዝቃዛው ነው በሙቀዋ ምንድነው መቀልደው አጎቴ ምን ለውጥ ያመጣል አጎቴ አረ በጣም ለውጥ ያመጣል ልጅ ስትታጠብ ካሁን በኋላ የመታጠብ ቤት ክፍሉን በር ዝጋ ልጅ እሷን ሽንት ቤት ውሰዳት አጎቴ እኔ መጸዳጃ ቤት መሄድ ፈልጋለሁ ነይ ልጅ የማን ወንድም ልጅ ናት ይዛት ሂዳ አዎ መቼም እንዳትቆይ አጎቴ አጎቴ ውሰደኛ አጎቴ አጎቴ ውሰደኛ በጣም ወጥሮኛል እባክህን ወረፋ አለ እባክህን አጎቴ እባክህን እባክህን ይቅርታ መቤቴ አክስቴ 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 እኔ ሽንት ቤት አስገብኝ እባክሽን ወጥሮኛል እኔም ወጥሮኛል ነይ ግቢሽ አክስቴ ተመሳሳይ ሮዝ ምን ነው የኔና አንቺ ተመሳሳይ ቀሚስ ነው የለበስነው ታንክ ዩ አመሰግናለሁ ምንም አይደለም ነይ ልጄ እንሂድ አክስቴ ተመሳሳይ ሮዝ አክስቴ ሮዝ ፓንት ነው የለበሰችው አው ትንሽ ወይት አጎቴ እቺ ናት ጎረቤቴ አሁን እንዴት እንደምትለፍኛ ያለው ትንሽ ወይት ከቢር ሮዛ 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 ባለ ሮዝ ፓንት ሱመን ምንንሽ መበቴ የኔ ወንድሜ ፈተናውን ሊጽፍልኝ ሊመጣ ነበር እና ግን እስካሁን አልመጣም ወይ ነው እሺ ቆይ ስልክ ቁጥሩን ንገሪ ሃሎ ወንድሜ የት ነው ያለኸው ስኒታ ደርሳለሁ መንገድ ላይ ትራፊኩ መንገድ ተጨናንቆ ነው በቃ አንቺ ጋር ነው የምመጣው ሃሎ ስኒታ ምንድነው ስልኩ ተቋረጠ ወይኔ ባትሪያው ማለቅ ነበረበት ሱኒታ ፈተናው ሊጀመርኩ 15 ደቂቃ ብቻ ነው ይቀረው ምንድነው አለቄ ምን ያህል ጊዜ ይቆያል ኮአላ ያለው ሰውዬ እኮ በጣም እኮ ታሟል አለቄ ከቢር ራጎቴ ምን ሆንክ ፖሊስ ነው መንገዱን የዘጋው ራጎቴ ከቢር ነኝ አንተ ቤት ነው ያለው እኔ በትራፊክ መንገዱ ተዘጋግቶብኛል ተናገር አይደለም አጎቴ የኛ ሱመን አለች አይደለ የሷ ወንድም ፈተና ለመሙላት ሊመጣ ነበር ግን አሁን በትራፊክ እሱ መንገዱ ተዘጋጋበት አጎቴ አንተና ሚስኪኗ
وتي تاي بلا شال اشي اشي درسالو اشي تنش تاغس ومتالو اشي اغوتي مندنو اغوتي بترافيك منجدو تزغاغتو بتا انسبكتر هذاك باك يوني نغرا دك لاف 6 ساعات انا يتي بتلو مملات يير نبره ياتي مسكين اجا قراطا نو باك يوني نغرا دك قويا يالو اما بيتي باكشن باكشن ارجي بتام ازنانو لجي بتام ازنانو زينا تگينتوال 5 1 1 منم ملوت يلم يلو تملكت اتكلتنيا بتام يلفا نو بوليس اغوتي انيا تبرتي ترفتوبنال ايه هولو ميلفلفوالو ارنا ددبوچ كوچبل كوچبل اتچنق كوچبل الو ارا تنياچ اندي አለቀ ግማሽ ሰዓት ሙሉ መንገዱ ተዘግቷል አለቀ እዛ አምቡላንስ ቆሟል አለቀ እዚ ደሞ የትምርት ቤት ፓስ ቆሟል አለቀ አንድ ወንድም ደሞ ለህቱ ፈተና ለምላት ሊል ነው ትንሽ ደቂቃ ይክፈቱት ሁሉም ተጨንቋል አለቀ ሁሉም የተጨነቁት ጅሎች ናቸው እና የተጨነቁት ደሞ እነሱ ደሞ ጅሉን ነው የመረጡት ሳያስቡና ሳይረዱ የሚመርጡ ከሆነ እስኪ አስቁሙት تاملكت يا مينيستير ليج يو رغابرا ستيت يا غروست مينيستير ليج يا مينيستير ليج بل نوتا تاي لجي انت زين تاتارغي لجي تاي تاي لجي سمان مندنو اغوتي فتنا مولالني باكن فتنا ولا مولاتكو زي مانم يلمكو لجي باكن باكن باكشن سمن زور بلو زور بلو سمن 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 تنشي رسول سوال باكاچون اردوي سمن من دنيا ركشو سمن ازنالو سمن بتام يقرتا يچريج بتام بقونا غوبس تماريناز يچي غولتوان مچي ما تتقبلم ሁሉ ግዜ አንደኛ ነው የምትወጣው አንድ ቀን በርግጠኝነት በህይወታ ተምሳሌት ትሆናለች ሱማን እኔ ስፔክተር አለቃ እኔ ማመልከቻ ማጻፍ ፈልጌ ነው ለማን ከቢታ ሲንግ ፓቴል कविता सिंह पाटिल कविता सिंह पाटिल अपने होम मिनिस्टर साहब की बेटी है या अगर उस मिनिस्टर लिज ओ त
तुम्हें पता है तुम क्या कर रहे हो आंत तक आलम ने डब तारक रिपोर्ट को लिखिए एलोट रिपोर्ट री मलकतु मैंने ने ताड़ गांडे तक सत्य हुए को कज़ा बोला अरे के ने सीनी थी नहीं मैंने यार रखे नो बच्चा किसका ये मान लीजिए नो ये नहीं लीजिए नो नाम क्या समय मान नो समय लल्लन खुश नसीब है कि बच्चा मिल गया इतना यार नहीं लीजिए बम गया तू मान नहीं जर रफो लोलो देखा रे बरे तब फोटियों ने सब बज दिया कौस्ते ने साल आगे ने शोर लाऊं ये लाइन यार नाम लाख हम इस गिन्यू बस सलाम جاي انت تعلق سراني سراو امسغنالو نا جيت هاي بارك يمر انتكو لني سراون ولتا انديت بلن منكفلون لرداتاو نا امسغنالو ان انت اندزي ممسلاچو كهونه انيا لنانت ولتا يوالن كمسلاچو امسغنالو اتبلو بزا فانتا سو سوچن اردو ለሶስቶቹ ደሞ ንገሯቸው ሞቲ ኖርኪ ማለት ከረ እነዛ ሌላ ሶስት ሰዎችን እንዲረዱ ፈዳመቱ ጾምጃ ለጄሪ ምንም አልገባኝም ያዘውስኪ ጀስ ማኔ አፍኪ ማለት እኔ እናንተ እንድረዷችሁ እናንተ ደሞ ሶስት ሰዎችን እርዱ ለነሱ ደሞ ንገሯቸው ሌላ ሶስት ሰዎችን እንዲረዱ ሶስት ሲባዛ በሶስት 9 ነው አይደለ ሲባዛ በሶስት 27 27 ሲባዛ በሶስት 81 81 ሶስት ሰዎችን ቢረዱ ከሆነ 243 ሲባዛ በሶስት 729 729 ሰዎች ሶስት ሰዎችን ቢረዱ ከሆነ 2187 ሲባዛ በሶስት 6561 ሲባዛ በሶስት 19683 ሲባዛ በሶስት 59049 59049 ሰዎች ሲባዛ በሶስት 177000 147 177147 ሰዎች ሶስት ሰዎችን ምረዱ ከሆነ እነዛ ሰዎች ሶስት ሰዎችን ምረዱ ከሆነ ለሸኩልዴባ ስልክ መደወል አለብን 531440 ደረ ልክ ነው ልክ ነው እና እንደዚህ በመርዳት በ100 ሺህ እና በሚሊዮን የሚቆጠሩ ህዝብን ተረዳላችሁ ልጄ እኮ በጣም ትልቅ ሐሳብ ነው እኔ እድሉን እንዳገኘው ለሶስት ሰዎችን በርግጠኝነት እናገራለሁ ካማለያ ይገርማል ባክህ ትንሽ ነገር እንደዚህ ትልቅ ብለው አሰቡ በቃ ሰዎች እኮ ሐሳቡን ያጡት ግን የደደብ እንዴት ነው የሚያስበው የሚገርም ጭንቅላት ነው ያለው ጄ አመሰግናለሁ በላቸው ራስን ጠብቅ ኦ ሄሎ ሄሎ ከቢርን ፈልገህ ነው እንዴ አው ግን እሱ እኮ ገበያ ሄዷል አንተ እንደዚህ አድርግ እዚህ መተጠብቀው ና ና ና ልጁማ በጣም እኮ ያምራል ና ና ና ግባ ጊታና እኔ ቤተሰባችን ያነሰ ነው ጓደኝነታችን የበዛ ነው ተቀመጥ ተቀመጥ ላንተ ምርጥ ሻይ አፍልቼ አመጣለሁ አረ ተቀመጥ የኛ ሪንክ ያለች አለ በጉጅራቲ ቤተሰብ በጣም ታዋቂ ናት ቤት ውስጥ በቃ የሷሪ ጅሪ ነው የሚግረክፈኝ እና ወንድሟ እኔን ነው የሚጠብሰኝ እኔ ላጤ ናት በመሆኔ ደስ ብሎኛል በቃ ቁጭ በል ሻይ አመጣልሃለሁ አይ ቾዲጆ አንተ ትንሽ ዋይት እኔ ቤት ውስጥ ገብተ የራስ ባዮግራፊ ታያለህ ዴ ዘጋሱን ቾዲጆ ትንሽ ዋይት አንተ በል እንግሊዘኛ ስማ ለቃለ መጠየቅ ተዘጋጅቻለሁ ሄሎ ደህና መሽ ወለቄ
ए रिंकी शोनो अरे के रिंकी शो सर रिंकी शोनो आंसर उसकी बैक है How can I assist you, sir? And did you Taras? No, Taras, no ways, Matraka. Hey, Kanji, Mendon, no, Targa, Mendon, no. What are your base? Masala, Mammy, I'll do shake. Jay, to me, I can't. Antazimin Yark, Gitati. Physical dodge? Physical yeah, like a key. Yeah, physical. I understand. Yes, Swali, just as I said. Yes, Kabir, I got to reach. Come. Hi, hi. What are you doing? You are not going to be able to do it. You are not going to be able to do it. You are not going to be able to do it. Rose, my favorite. Rose, my favorite. Rose, my favorite. Pinky Pong. Kabir, wait. Kabir, get up. Thank you, sir. Anti Mitten is a Rashu, Ragita, Yanchi and the Mitten Missaro. What did Nala in a perra? Nepera mallet? Nati, there came Hagia. Fertom little Anala. Need. Candy? Anti Matabi? Simple story, Alish, and Disembe. Need. Tidi? Eti? I'm really sorry. But I'm छोड़ने की वजह मेरे भाई का डर नहीं उतरना नहीं तो यानी उनसे मर तो सायन जगना बमोनु ने कैप्टन आकुम आकुमु बाबा काचुन आकुमु ये नित्य आंसर वो चलिए गद्दरुनो तब उड़ा तारु तेरे तना ना लगे जी नित्य आंसर वो चलिए मोचुनो ए कफ़तन या बालस्तान तिजाज़नो जिक्के बारु थका बारु ये बालस्तान तिजाज़नो ये कफ़त है ना बाले सिद्धांत तज़ाज़ बाले मामले रहते हैं सा जे का उत्तर ना तबार सॉरी दीदी आज़नाल लो थे इट्स ओके मिनिम माइट है लो थैंक यू आमसक गना लो थैंक यू नहीं आमसक गना लो साहून तीन लोगों की मदद कर देना सो सब वो चिन अर्जी दिलों से तागेंगे हाँ और इनसे कहना नरेन्द्र सुनकर याचो लोड अभी तू सोच सब वो चंन दिरा डू जी अशी यही जय की सोच है ये न ये जय अस्तसासब आर्मी में रहकर उत्तर
ውትድርና ላይ ኖሮ ፖለቲሽን ባንካር ሂደሽ ከሰባ ኪጃይ ፖለቲካ ላይ ሆኖ አገርን የሚረዳ ያስፈልጋ አይደለም ሂዝ አ ጉድ ማን እሱ ጥሩ ሰው ነው እኔ ምን ልንገርሽ እህቴ እሱ በስልክ እንደዚህ አይነት ነገር ነው የሚናገረው ለነግርሽ አልችልም በጣም ቆሻሻና አስቀያሚ ነገር ነው የሚያወራው እኔ ለምን አልቻልኩም አንድ ወንድ ስለዚህ እንደዚህ ያወራል እንዴ እህቴ ይሄን ብቻ አይደለም ስለዚህ ምረን እንደዚህ አይነት ነገር ነው የሚያቀው የሷ ሰውነት ላይ አርጂት ባክህን እኛ ፖሊስ ለመክሰስ ስንል ከዛ በፊት አንቺን እንገናኝ ብለን ነው ክሱ ምንድነው ይሄ ራሱ ስልክ ነው አምጪው lots of money you know በጣም ብዙ ነው እሺ ታካለ ይቅርታ አስፈልጊ ስልክ ነው ጄ አው ተናገር የት ነው ያለው አረ ለቻይና ሀሳቡን እየነገርኩት ነው እይ ወንድሜ እኔ ቻይኒስ አይደለሁ እኔ ኔፓል ነኝ ኔፓል ከኮክ በቃ ከተራራ ጀርባ ሄዱ ባሉጣ ጄ ተናገር ሰማኝ ትዊተር ኮኔክሽን ላይ ግባና አጣራ ይሄ ስልክ ከየት እንደሚመጣ ተናገር ፎን ብር ለሚባል ከነ እሺ በስልክ አናግረኝ እሺ ልብለፋውን ስሚ እንዳታቋርጪው አሎ ወንድሜ ለምን አትቀበለኝም አሎ ጄ ታውቋል አሎ አሎ ይመስለኛል የወንድምሽ ድምጽ ነው ይመስለኛል ያንቺ ስራ ተሰራ ይሄ ነው ዶክተር ፋሚሊ ዶክተር ከባዲያ እንዴ እኮ ዶክተር እኮ ነው ዶክተር ሆቴ ወይ አንድ ዶክተር ሆነም አል ሜክ ሹር ኪደር ላይሰንስ ካንስል ሆጃ ልክ እንደ ሜክ ሹር ፈቃዱ ይነጠቃል አፕ ሎግ ነጆ ማለት ለኪያ እናንተ ለኛ ያደረጋችሁት ለዛና መሰግናለሁ አመሰግናለሁ ምንም አያስፈልግም በታችሁ ድል እንዳገኛችሁ ለሰው ሰዎች ንገሩ መልካም እድል እሺ አመሰግናለሁ ቻው ቴ ቻው እንዴት ባይ ጋይስ አግሌ አፍተ ሚልተ ቢ ሴፍ ቻው ሰዎች በሚቀጥለው ሳምንት እንገናኛለን ቻው ቻው ሳፍ ፒኬ በታባ አለቄ ጠጥቶ ቁጭ ብሏል የሁሉ ጊዜው ልምድ ነው አጎቴ አጎቴ አንተ ካንተ ጋር ሰው አለ እኔ ብቻዬን ነኝ አጎቴ በጣም መሽቷል እኮ ወደ ቤት ሂዱ አረ እኔ ባጃጅ አይተውኝ ማንንም የሚቆም አይደለም ዝም ብሎ ይሄዳል እኔ አያቻለሁ ኦቶ ባጃጅ አጄ አንገል አጄ ኦቶ ይነሱ አጎቴ ባጃጅ መጥቷል አረጋ ያሉ አጎቴ እይ ቀጥ ብለህ ተቀመጥ ባክ ወሬ ነው የምትይረው ተናገራ ተናገራ አጎቴ አድራሻው ይናገሩ ታቼ ቁጥር 5 በሰንት ነገር ከግረ በሰንት ነገር 11 ነው 10 እሺ በቃ ምንም አይደለም እንሂድ ቶባክ ሽማግሌ እኮ ነው ደግሟል እኮ እዛ ዝርዝር እኮ አይገኝም ዝርዝር ከሌለስ ቶበቃ እሺ እንሂድ አመሰግናለሁ አመሰግናለሁ ምንም አያስፈልግም በትህድል ስታገኝ ሶስት ሰዎችን እርዳ አጎቴ አመሰግናለሁ አይበሉኝ አመሰግናለሁ ቦታ ሶስት ሰዎችን ሲያገኙ ሶስት ሰዎችን ይርዱ ይሄው ቤት ደረስክ ደም ቀሪ ይገባል ለጋ ትክክለኛ ቦታ ነው ያመጣኸኝ በቃ ያንተን ሂሳብማ አከፍላለሁ አረ ይገርም ይሄው ያ ሰው አመሰግናለሁ ጀርመን ፕሮግራም ላይ አሽም ባክ ከረ በጀርመን ፕሮግራም ላይ የቪአይፒ ጠባቂ
शादी के बाद काम आएगा बेटा सर कबार आई तक मिशादी ची लरी मेरे मैस फल लगे स्वामित्व मार को ना गुड़ाई मचाचन अरे मैंने यार तुमकरल सुमितू नाथी आंची डम्बो आंटी जी सुमिनी थी इन्नस मस्की तरह सब गंजब से आ गए मैंने यार आ गए यार इसकी बेबीआईपी सब कुछ मंगल लाइ मियो तो को ना बिजुना घरों चली फाट अशोक प्रताप ने अन्ना ग्रहण आया चला अशोक प्रताप सिंह में ही नाक गरा लूं तेरा दशीन बता बता इतने सा तेरा सब कुछ चिकन लीडर से पाच चाय के पाम बता कुछ गर्मा डर से पाच चाल बता कुछ बाल सल्तान को सब कुछ ना चाव सब कुछ डमो सदती सरा लूं मैं चंन को ये ना करना बाल सल्तान चिकन सी सरा नो चिकन लीडर से डमो तेरा सब कुछ रहन Diplomatik yang mereka ni setau. Kau belum boleh asal sabi unagar nazar sabuj. Betul betul itu nazar. Setetanya unagar yang nazar. Yang nazar sabuj tak kau mau. Karbai zatur kijai. Betul betul tak kau unagar lagi ni gempal. Tengok kalanya unagar ni tanat garut. Turus sabi masalah. Turus sabi. Turus sabi orang minit tak menat. Hei tu kerputli. Eko mat fosau. Aye turus sabi. बल ना इसकी ना चाप पता नहीं इसकी जैका जो फॉर्मूला है बका सामन को ये जी फॉर्मूला बामे से किनार लो बोता सोच तो सब वो चीन मेरा डानी है यान न काल चर शालो बलु नू मगर तो जगाई थोड़ा अरे बाबू नू निबला अरे बाबू ये सुन जीना सम्मा जंबल इन भाई साहब ने ये वन डम सिंपल बाक आइनुन गलत आज जिस तरह से इनकी हरकतें हैं आजकल ना बाजारिक से मिसराव सरा ये मसलेंगल योने साउथ दिल्ली आके इन्हों ए जंबल बालेगी बता माँ बस जाओ आप इस राग को यो योर लीजिए लीजिए मैंने आंतन मास्टर जात फल लगा दिया बाल माँ चिल्ला यार लुट सब कुछ लेकिन डांटा रह लूँ बाजारिक से बिचौ चिंदे सीना चो सब कुछ ये रासा चो चंदे था चंद को अच्छा न सुल्ले मर जात न ना गरा ले निरा लुगन मान मायर डाट चो ना योर लीजिए ला आंतन लनी आंटी काल में बात ही नूर पहल यान नगर में लोग बहुत इल्लब हैं। नहीं होगा बाप। आया लोग बहुत माँ। चिल्ला यार। एक अत्तल बता लो। ये नहीं उठूलिच। ये थॉट इतना अच्छा और नोबल है। बता हम तो रोए ना नगर नो। लेकिन अभी अभी मेरी शादी हुई। गिना आओ ना नहीं खाकर पाओ जम्बरो। बस ज़मीता बता हम तो बिजी ना पर कोई। نسوس سب وچ نردان دو آنته تنها گرکون آررسوتم اینی ولوم نگه گرت زیرنیا اینی ودافیت ماسکواز فرداگر آن دکان یعنی وقت با پاسپورت گودای تشرن کنه بر یعنی چه رونی نه یا سپیت سب ود خانه دید وادو گنی مان نم آررسوتم अने सब अपने अपने चक्कर में लगे हुए हैं। बका उल्लु बहरा सुत आता लाइने आलू। नौकरी की टेंशन किसी को आंध्र देश बस राज चंकत आंध्र देश सब कुछ रहे वो बस ही चंकत। अने दुनिया देखी अने आना मैंने इच्छा था तो बोलता हूँ भक्त था ना कराते कोई प्यार से बोलेगा तादान देते ना कराते बच्चों अन्नत नो में ना करो मुझे बहुत करने की चाय लीजिए इन्हें पिसुना कर ले मार रख मैं याद लो उसको जाके पूछो गन सुनी राजू ताई कुछ तुमने कुछ किया अंता अंडे नगर अड़गाल क्या आधर रक हाँ वो बोलेगा कि कुछ नहीं किया सुरेम मैंने माला रखूं मिला तुम लोग ब्रह्म में जी रहे हो नांता जेठलाई ने बतून रुत मैंने मात ताऊ को कुछ नहीं होने वाला मैंने माइक कस्सत हम चलिए सर दुनिया खा नहीं डाले के आनंद तबला शिथा दे ऐसी सब मानने में मार रहे थे शायद आपको खुशी बरसों जम्मरा मनाल बातर सो दस्ते आ गए ना बकवास लिव लेफा सॉरी सर ये करता लगे मुझे आपसे ऐसी बात नहीं करनी चाहिए थी अने कर सोगा अंदर ज़ेनत नगर माओरा था न पर अपनियम ये करता था ये काम
عليك عليك ايه تيرا ايه انت نو ايه انت نو اره يار اره ويني چون يا جيم توباك جيم من موكر على موكر اني على موكر لنا عليك اربونيال اربونيال عليك يونا نغير استين سربي كازي سربي كازي جالك شنو جي جي انت يا صالح انت جن انت مين نغرو عليك اربونيال باكن برستاي سربي جالك شو ارلا اي جي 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 ارا سمعني باكن جي لجي سميت يجيكو دم فاسسات من يارك نو حتى من دونو شكر جي تو شكر ارا بقى دادب ازي سوردا تاسي تايق اندازي نو دي بتتقبلو جي راس انت قطا ترى توبا قطا كز جي ترغاغا ميسكي እናንተ ላለቀቁ ወጣ ምን ነው ጂ መስቶቱን ሰበርክ አልታየንም ልጅቷን ተመልከኝ እሺ ልጅ ነይ ነይ ማምሌ ሲጮ አራምዛት ግኪ ቢያ አዲስ ጉዳይ ነው ምን አይነት ዲቃላ ነው እንዴት እንደዚህ ጻል ልጅ ይመታል እይ ወንድሜ ወንድሜ ማን አንተ የሱ አባት ነኝ አባት ምን አይነት አባት አባው ሰላም አትማረ ወድም በሰላም እየዞርከ አንተ ልጅን ታስለምናለህ እንዴ ምን አይነት አባት ነህ ጄ ጄ ተው ተው ያዝንካ ካልኩ በላ ራስሽን ጠብቂ ልጄ እንዴ ናማቲ ዳሪ ዝም ማለ ቁማር ተበላ እንዴ ምንም አይደለም መንገር ላይ ተጣልቶ ነው ከማንጋ ተውባክ ጄን ተቋርለ እንዴ ምን ሆንክ ጄ ዲስተርብ ነው አርጋ ተረበሽኩ እንዴ ጄን ኦፍ ኢቨንትስ ኦፍ ዲኮ እስክት የተመልከቺ እየሮጥኩ እየሮጥኩ ባንድ ላንድ ባንድ ላንድ አንድ ሴት ልጅ ቦሳን ጊዜ እሷ ለመርዳት ስመጣ እሷ በኔ ፊት ለፊት ዘላ ህይወቷን ታጠፋለች አንድ የታገተ ልጅ እኔ ያገኛለሁ አንድ የመንደር ሴት ለመለመን በኔ ፊት ለፊት ታልፋለች እኔ ምን ያህል ዱር ባውኒክ ከእውነታ ለመሸሽ ስሞክር ይህ ሁሉ ነገር ለኔ ብቻ ለምንድን ነው የሚታየኝ ለሁሉም ሰው እኮ ይታያል ጄ ሌላ ሰዎች አይናቸውን ያዞራሉ አንተ ሰምተውናል ሰዎች እንደዚህ ሰርተናል ብለው እነሱን ረዳን ይላሉ ይርዳታ ያንተ ባህሪ ነው ምክንያቱም አንተ ስትፈጠር እንደዚህ ነህ ያንተ ይህ ንግግር ከሌላ ሰዎች ይለያል አንተ ውትድርና ነው የተተ በገራጅ ውስጥ ለመኖር አይደለም የተፈጠርከው አንተ ጭቆናን አትቀበልም እኔ እርግጠኛ ነኝ መችና እንዴት በቃ ይሄን ነው ማየት የምፈልገው እኛ ሙሉ በሙሉ እርግጠኛ ነን ጄ መጥፎ ነገር ልክ እንደ መርዝ ነው ዝም ብሎ በየቦታው ይረጫል ጥሩ ነገር ደግሞ ልክ እንደ ወርቅ ነው ጊዜ ያስፈልጋል ግን መስተካከሉ የማይቀር ነው ቺርስ ትምህርት ቤቱ ሩቅ ነው በእግር ነው መሄድ ያለብኝ በጣም ይደክመኛል እኮ ያዝ የኔን ሳይክል ውሰድ ጓዴ አመሰግናለሁ አመሰግናለሁ አትበል እድሉን ስታገኝ ሶስት ሰዎችን እርዳ ይገርማል ለወደፊት ደግሞ ሶስት ሰዎችን እንዲረዱ ነገራቸው ሂድ ምንድነው አጎቴ አቦይዳ የት ነው ያለችው ፍቅሬ እኔ ከመጀመሩ አንቺን እየጠበቅኩሽ ነበር አ በይገርማል ሚገርም ቦታ ነው ይሄን ቦታ በጣም ወድጃለሁ እኔ አሳብኩ ነው ራጎቴ ወዳለሁ ወዳለሁ ኧረ እባክህ ረጋበል እንዴት አርገሽ ነው ወለድሽው እሱን ባክሽ እኔ በኋላ ደውልልሻለሁ ኑርልኝ አጎቴ እባክህ ናናና ናባክህ ወሰደኝ ወሰደኝ አጎቴ ያ እርጉሙ ልጅ ከቤተሰቡ ጋር ለመዝናናት እዚህ መጥቷል በፍጥነት ናለቀ ዛሬ የሱን ጌም ነው ምን ጮትበት
स्ट्रॉबेरी फ्लेवर मामू स्ट्रॉबेरी फ्लेवर रेगर मला गोथी आंथे रोज कलम तो डालले ने कजा का थिएटर पवाला ये क्या गाना है मैंने एक कलम नो रोज पांत नो आंत तनिशु तनिशु मन तनिशु मन तनिशु मुंफली मुंफली आंची ये नहीं सम रोजा नो ये नहीं सम रोजा ये रोजा तत नत कबीर बल उरत और मम्मी की बॉक कभी टाइम ना तो जब वक्त में तारक बगी जिधर सवाल चाओ पिंकी चाओ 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 पिंकी चाओ पिंकी चाओ रोजा चाओ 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 कजारे वाला समिश रोजान ये थाल नान तारे फिरा चौले के स्वेटर तो कह रहा था उसकी फैमिली भी ये सुबह तो सबका सुगानो याल करने पर वस्तन याल लूट उल्लाच चुमरे चूतो ए लकत ये गलती मत कर इंस्टेंटा सरी वंदे मिशन सिल्क डे वाले स्टरियो जे सलमान खान मिसरा बतन फिल्म का रशीद बीसीडी सेंटर तर ग्वामी अब्राम जे यासुसीन डेटेब इन्ना कसार नी पतंग डब्बे ढिकार लिच मान ले हेलो हेलो कुबानी नहीं होते में मिनुंक अरे भाई अरे उन्हें मैं यही ठीक आ रही थी मेरा डबल मर्डर समय तो आस्तर सब कुछ नहीं जे
ግን አሁን ሶስት ሰዎች ነው የቀሩት ወንድሜ እነሱ ስንት ናቸው ወንድሜ እሱ ብቻው ነው ይምን ነበር ወንድሜ አውሬ ነው አውሬ ይነጫል ይህ እንደ እብድ ሰዎችን ይነክሳል አንተ የትም ብትሆን ፊት ለፊት ያለው የፓርቲ ቢሮ ስር ክተተው ከዛ ውጭ ምንም አይነት አማራጭ የለም እሞክራለሁ ወንድሜ جاي انتي ود بيتي جي تاو جي جاي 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 አለቀ አለቀ ወደዚህ ምርከቱ አረ ምን እና ያለን ራጅቡት አለቀ አሁን ምንም ማመልከቻ የለም ክስም የለም ማንንም አይጠቀም ማርለ በዚህ ቤት ጥሩ ነገር መስራትን ካለብህ ወደ ሳታ አስገባና ወደ እጪ ማስወጣት ምንም የለብህ ዝም ብለህ ክስ አታጥፍ ወይኔ የት ነው ያዝ ነው ማን አንተ እኔ ያ ነኝ የቴለ ክብር ላይ እጅ አነሳችሁ አለቄ ይኸውላችሁ የኔ ወንድሜ ዱርያ አይደለም እሱ እኮ ውትድርና ላይ ኖሮ አገሩን ጠብቋል መቤቴ እኛ እሱ በማሰራችን በፍጹም ደስ አላለንም ግን ምን እናድርግ በህግ ታስረናል መቤቴ ክስማ ተከሷል ወንጀል ሰርቷል اگر اب ہمیں نہ چھوڑتے ہیں تو እኛ እሱን ምን ለቀ ከሆነ የሥራችን ችግር ውስጥ ሊወድቅ ይችላል ከላይ ትልቅ ግፊት አለ እኔን ምክር መስጠሽ ጥሩ ጠበቃ ቆመሽ በፍጥነት በዋሳ ሰጪው አለበለዚያ እሱ እስር ቤት ውስጥ ይበሰብሳል ሶሪ ማለት ይቅርታ መቤቴ ኦ አንተና ቾሬስኮ ሱላኩት አለቀ እሱ ተከሷል ፍርድ ቤት ላይ ብቻ ዋስም ያገኘው ቀደታለው ይሻልቀ ይሻልቀ አለቀ ምን ያረጉ ነው እርሱ አይደለ ስራችን ችግር ላይ ወድቀናል አላሉም አሁን ከስራ ተባረረም አሁን እድገት ታገኛለህ ሌላ ይቀር ነገር አለ ወደ ውጭ አስወጣው ቹፐር ሜሬ ባፍ ዝምበሊኔ አባት አንተ የኔን ሰው እጅ ተሰብራለ አብ ምሬ አድሚ ተጀ ተውለኝ አሁን የኔ ሰዎች አንተን ይሰባብሩሃል አዎ
थाओ उठ थनस अरे वो तो खजी वो तो हिडू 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 ए मिंटन ने नखाओ अरे रुतु रुतु थोड़े बार हिडू بنا سوفيلا بيت الجنان ستة تلمن على النسون اقرى لك انت تقاك النفسة ترقاك تأجوا على عاصم فريارك تقدر على يتكبرن سو بوك بوكا حق انيان سو جل ترى سو يتنيا نبرنو عكسك سو كنكا يبوش عجك هال ያው ሻራ አክብይበት ክብ ዝሪበት ዶዲን ክሊማ ለሁለት ቀን ዲሊ ሊሄድ ነው እመለሳለሁ ወንድሜ አባቴ ምንድን ነው የነከው? እኛ ላይ ሁሉ ነገር ሆኖ እሱ ዝም ብሎ ይቀመጣል እንዴ? ነይ የሆነ ነገር አሳይሻለሁ። ይሄ ማን ነው? የዛች ያ ኮለስን ኮላ ወንድም ነው። አንቺን ላይ ክስ ለማጣፍ ሄደው። እና አባትሽ በተናገረው መሰረት ነው እንደዚህ ሆነው። እና አስቢ ጄአግኒዮትሪ ምን ይሆናል? ሃሎ ሃሎ ማን ልበል ለጊታ ስልኩን ዝጫት እህት ቤት ውስጥ የለችም እኔ አናግረኝ እሺ ይሁሉ ቀን ለምን ለመገናኘት አልመጣም መቼ ነው የምትገናኘኝ መቼ ነው የምትመጣው በግማሽ ሰዓት ውስጥ እሺ ግማሽ በግማሽ ሰዓት ውስጥ እሺ ካንቲ ካፌ ቤት ውስጥ እንገናኝ ምን የትኛውን ቀለም ልቀባው ጥቁር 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 እሺ ተስማምቻለሁ ምን? ኪስካፎ ማን ነበር የደወለው? የታለ የታለ እናቴ? ይሄ ካንዲ ምንድን ነው የምትጮዩ? እናቴ ጥቁር ቀሚስ የለማ አመሰግናለሁ አንተ ጥቁር ለብሰሽ ነይ አላልከኝም እንዴ እንዴት ነው ትንሽ ሰማይ መስላል ምን የምር ግን አንተ ጥቁር ትወዳለህ አይደለ ያንቺን ምቾት አይቼ እኔ በጣም ነው ደስ ያለኝ አረ ላንተ ደስታ ስል ጥቁር ለብሳለሁ ጥቁር እጠጣለሁ ጥቁር ቡና አንቺ ደደም ايه منكو يعني لبس لبسش بري لبس مزنانا تفلق يا لشانجي عند عند غزي روز عند عند غزي تقور مندنا حسابش يعني ناغوت متبس تفلق يا لشني اغوتي لتبس نو زبل باك اغوتي ايجي مورني ارلچ مر ليبانات ليبا يعني لبس كونو ارا باك انت لبس نو دي او بزي لبس ما تمچتوشال አጎቲ አንተ ባት ኖር ኖሮ ልብሳውን ነብረ ማሶል ልቃት ግን ዝምበር በቃ ሪ ቤት ውስጥ ነው ማሶል ልቃት ዝበላ ተረ አጎቲ ተመልከት የኔ ልብስ ቋሰፍባችሁ ወይኔ
አንቺ ምንድን ነው የምትበዩ? ሳንዱች እየበላሽ ነው የምታዘፍ? እባክሽን እመቤቴ ወደ ነበርሽበት ቦታ ተመለሽ። ይህ ጥቁር ልብስ ያንቺ ነው? አይ ይህ ጥቁር ቡና በጣም ትወጃለሽ? ትሽ ያስጠላኛል። ታዲያ ይሄ ሁሉ ለምን ስትይ? ለአንተ ብቻ ስል ለእኔ ብቻ ስትይ? ጄሆ ሰልማን ካን የሚሰራበትን ፊልም ተረሺድ ቪሲዲ ሴንተር ተርጓሚ አብራም አረ ምን አይነት ፎቶ ነው የምታሳየኝ? ቄሱ እንደዚህ ሴቶችን ባያገባ እኮ የኔ ልጅ እኮ እስካሁን 10 ሴቶችን አግብቶ ነበር። አረ እናቴ ጄ ግን ትንሽ የተለየ ነው ማለት አስቸጋሪ ነው። ለዛ እኮ ነው ሰርጉ የቆየው። ግን አይጨነቁ፣ እኔ በአስር ዓመት ውስጥ ማለቴ በአስር ቀን ውስጥ ነው ምድረው። አያቴ እያጃጀልሽ ነው። አንተ ሳታገባ ምን አጎቴን ትድራለህ? ምንድን ነው ቄሱ፣ አንተ እንዳገባ ነግረኛል ነበረ። ሁለት ልጆች እንዳሉ አልተናገርክም? አሁን ሁለት ልጆችም አሉኝ። እሱ በጣጣ ነው ማለት የኔ ናቸው። የኔ አይደሉ። ሚስት አለችኝ ግን ትንሽ ማለቴ ምላችሁን ስሙኝ። አንድ ቀን ምን ሆነ እናቴ፣ እኔ ከጊዜው በፊት ቤት ደረስኩኝ። ኤጄ ደውሉን ሳጮ ውስጥ የኔ ሚስት ነበረች። ከዘበኛው ጋር እየማገጠች ነበረ። ውስጥ ከመግባቴ በፊት ስለተረበሹ፣ ስለዚህ ሰርግ የተረበሸ ው ሚስቱ መቆጣጠር ሳይችል መቼ አጎቴን ይድራል? ይድ ዘርበል። ኧረ ይጎዳል። ልጁ ተጨነቀ፣ ለእኔ አዘነልኝ። ልጁ አየሽው፣ አያቴ ትጎዳለች ነው ያልኩት። እባክህ አንድ ጊዜ ቆይ። በዚህ ምችው። ኧረ ምን እያረክ ነው አንተ ሴጣን? በዚህ በደንብ ምችው። ምንድን ነው አያቴ? ቄስ እያልሻት ሂጂ። አጎቴ እኮ ለራሱ ሴት ልጅ መርጧል። ምን? የት አለች? እንዴት ናት? እንዴት መሰለሽ የኔ ኦ ኧረ ኧረ አያቴ እቺ እኮ ራሷ ናት። በጣም ቆንጆ ናት። የጥሩ ቤተሰብ ልጅ ትመስላለች። ጨረሽ? እንሂድ። ያንተ ጎረቤትን ታውቃታለች እንዴ? ኧረ እናቴ እቺ እኮ የፓይለት ጎረቤት እኮ ናት። በጣም የተበላሸ እኮ ነው። በጣም ማትረባ ሴት ናት። እንደዚህ አይነት ሴትማ አልፈልግም። ኧረ እባክሽ ከምራትሽ ጋር ተዋቂ እባክሽን። አልፈልግም። ልጄን ትወጂዋለሽ? አቤት። የምትወጂ ከሆነ ከእሷ ራቂ። እሷን ጠይቂ፣ ምን ያህል ትርቃለች። እሱን አላቅልሽም፣ ግን ከእሷ ማትርቂ ከሆነ በቃ እሱ ማግባት አትችም። ማግባት አትችም። እግርሽን እኮ በመጥረቢያ እያስጠረብሽ እኮ ነው። አንቺ ታውቂ አይደለ? እሷ አዋቂ እኮ ናት። ተናገሪያ። ታዲያ ይህን ያለ የምታውቂ ከሆነ ልጄን እስኪ አስረጅው። በዛሬ ጊዜ ማየውን ነገር እኮ ነው የሚሰራው። እኔ ለእሱ እኮ በጣም ነው የምጨነቀው። ለእሱ ንገሪው፣ እሷን እኮ ይሰማታል። ምንድን ነው የእውነት በጣም ነው ያዘንኩት። ምን ነው አንተ? ይህ ሁሉ ያንተ ስራ ነው አይደለ? ኧረ እያየን ዳ እናቴ እማ ዶክተር አሳሳቢ ጉዳይ ነው። ምንድን ነው? በአደጋው የተነሳ እናታችን ላይ ውስጧ ደም ስለፈሰሰ ኩላሊቷ ተበላሽቷል። በጥቂት ቀናት ውስጥ ኩላሊት መቀየር አለበት። ታዳኛ ሁለታችን አለን አይደለ እንዴ? ከሁለታችሁ መካከል የትኛው ኩላሊት እንደሚመሳሰል እኛ አጣርተን ነው የምናውቀው። እማ እንኳን ደስ ያለሽ። ያንቺ የአንድ የቤተሰብ አካል ኩላሊት ከአንቺ ጋር ተመሳስሏል። አንተን የሰጠኸኝ አይማ። ታዲያ ማን ነው? ጌታ ናት?
ይቅርታ ቶኪያ ታዳ ማን ነው ሪሃን ነው አውማ የሁለታችን ኩላሊት ሊመሳሰል አልቻለም የሪሃን ተመሳሰለ እኔ ሳልረዳ በጣም አስጨነቅኳችሁ እኮ ልጄ እና እሱንም አሁን ያለው ነገር የምታስታውሽ ከሆነ ራስሽ ትጎጃለሽ እኛውን ደህና ነን እኛውን ሁላችንም አንድ ላይ እንኖራለን በፍቅር ተመቻችተን ብዙ ደስታን እናገኛለን ያለፉትን ሁሉ ማዘናቶችን እንረሳቸዋለን አረ አንተ አንቺ ዛም ያርክሽ ነው ነይ ወደዚህ ነይ ለዛ ቀን ልጄ በጣም ይቅርታ ጠይቃለሁ አያቴ ይቅርታ ጠይቂያት የእሷ ኩላሊት ከአንቺ ጋር ሲመሳሰል ኩላሊት ግን አልሰጥም አለች ኧረ አክስቴ ውሸት ነው የሚናገረው ዝም በል ትንሽ ዋይት ዝም በይ አንቺ ባለ ሮዝ ፓንት አክስቴ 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 ሬሃን እየጠራሽ እኮ ነውማ እሱ እኮ አክስቱን ነው የሚጠራው እኔን መቼ ጠራኝ አክስቴ የምትለኝ ከሆነ በድጋሚ ዱላ አንስቼ ነው የምመታ ሃሎ እናትሽ እንደተረፈች ሰማው ለዚህ የተረፈችው በአይኗ ብዙ ሞት ስላየች ነው ሃሎ ማን ልበል ከቢታ ባቴል እና ስሚ ያንቺ እናት አደጋ አይደለም የደረሰባት እሷ በመኪና ተገጭታ ነው ገባሽ አሁን ምን ለማድረግ ነው የምትሄደው ጄ አንተ ራስህ ምን አድርገህ ነው የምታስበው አንተ ውትድርና ላይ አይደለም ያለኸው ይሄ ልዩ ሲስተም ነው አንተ ብቻ ልትጣላ አትችልም አንተ አንድ ነገር የምታደርግ ከሆነ እነሱ ነገ በድጋሚ የሆነ ነገር ያደርጋሉ ዛሬ እናታችን ላይ ነው ነገ ሪሃን ሌላ ጊዜ ደግሞ እኛ ላይ ይሄ ጉዳይ የት ሄዶ ይቆማል ጄ በቃ ይሁሉ ከብዙ ዓመት በኋላ ነው የተስተካከለው እናቴ በእኔ ህይወት ተመልሳ መጥታለች ይህን ጸብ እዚሁ ጨርሰው ጄ ምንም ነገር ማጣት ካለብህ ወይንም ምንም ማድረግ ካለብህ እባክህን ለእኔ ስትል የእሱን ፊት አይቼ ግን እኔን ይቅርታ ለመጠየቅ የመጣ አይመስለኝም ሲንጋ አለቃ እኛ እዚህ ጉዳዩን ለመጨረስ ነው የመጣ ነው ይቅርታ ያድርጉልን እባክዎትን मेरी आंखें जरा कमजोर है चेहरा ठीक से दिखाई नहीं दे रहा थोड़ा आगे आओ और थोड़ा आगे तनिश तगा बस बस बक्का बक्का अब अपनी दाईं तरफ जाओ आन वदे कनीट ትንሽ በቃ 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 ቁም ትንሽ ጠጋ በቃ አሁን ቁም ይኸውልሽ በውሻ ክብ ውስጥ እሱን አቆምኩት አሁን ደስተኛ ነሽ አይ አባ በሁሉም ሰው ፊት ለፊት አማችን እንዳዋረደ ልክ እንደዛ በሁሉም ፊት ለፊት እሱ መዋረድ አለበት
بكاتر نو تمبي ابني براس نكالو انشيم بكالاشن توشي هيد میرے پریوار کے ساتھ الجھنے سے پہلے کہنی بھی تھا سب کا کم گاچت بفیت سرنی بتاک ترو نہ پر ایک پترکار نے ہمارے انٹ گازتنیا نے تکاومو بزو ستتنیا نگر صاف بتام لفلف انی یسون اجاس قرتکوی ایک بیوقوف جج انٹ جلدانیا قانونی زبان سے ہمیں ڈرانے کی بگ ملاس انی لماس فررتی موکر نبرا انی یسون ملاس اس قرتکوی جب میں ڈیفنس منسٹر انی میں کلاکیا منسٹر یالو ہماری کرسی کو خطرہ تھا یری مکہ مچا ادگا لے نبرا انین اشبار اسفالی کاؤنٹر اٹیک میں ہمارے کچھ جو بملسو تکات تکیت وتادرو چھتاچو ناتو نا وکات تفطرا ومبرین ترفا پروموشن بھی ہوا ادگات ما گنی ابھی کچھ دنوں کی بات ہے کتکیت قنات بفیز نو ایک ابائش لڑکی نے انڈا کالسن کول سیت راسوان اطفچ اس کے بھائی نے میری بیٹی کی یس سوندم የኔ ልጅ ተቃውሞ ድምጽ ማሰማት ጀመረ የሚያሳዝነው ነገር ግን እሱንም እቱ ጋር ለመላክ ተገደድኩኝ ጄ አባቴ እይ እሱን ለቀው እሱን ለቀው ያልኩ ነው ለቀው हम जैसे आम लोगों को बहुत तकलीफ होती है እንደኛ አይነት ተራ ሰዎች በጣም ተቸግረናል እሱን ነገር አትገምተውም ግን በዚህ ጊዜ ሁላስ ተሰርታል ከዛሬ በኋላ ከኛ ጋር የምትጋጭ ከሆነ የኔ ወንድም አንተን በውሻ ቦታ አይደለም ያቆመ በልቂ ቁጣ ብና ከ ቾደጋ አንተን ውሻ አድርጎ ነው የሚለቅ ሜሪ ባን የኔ እህት ሹድ ነይ ቦ ውሸት አልተናገረችም ያስ ወንድሜ ደናደር ካልሚልደያ ራልቶናው በጀውስ ነገ እንገናኛለን በዛው ቦታ ነገ አልመጣ ማለቄ አብግሲ ወርሴ ሰዋ ቀርባለና ሌላ ሰውን ጠብቁ ማከብ ማለት मतलब क्या बोलो साहब मालत मिल बेला लके नगे ये रिक्शा में बेच रहा हूं इन बजाज लिशेटाव नो से काम चला लेना बलेला सो बजाज इतकमु मेरे रिक्शा बजाजु लमंदन नो मिशेटाव मेरे बेटे मकिनियातुम कॉलेज में एडमिशन ले ये लीज तुरु कॉलेज में लमाज मसगब नाम बहुत ज्यादा बात ले मसगबाव देमो बिजु ब्र ने तयकुंग इलाज बितुनी ምርጫውን ባጃጁን ከመሸጥ ውጪ ምንም ምርጫ የለኝም ስንት ብር ነው ሹሉሳ ተውት አለቄ ለኔ ቦል አረለም ተናገር ትግለ ፈሽሽ ስንት ብር ነው ቦልዛ በጣም ብዙ ነው 20 20 20 ሺ ነው 20 ሺ እድሜ አንድ ጊዜ ምርቡ አይ ቦት ምንገ ባት ምን ፈሽሽ ለቃ ከብዙ ወራት በኋላ ነው ጥሩ ነገር የሰማሁት ስልሳ ሺህ ብር ነው መሰጠ ያዝ አረ ሶጋ ያዝ ትሪቢሊጎ አቺ ኮሌጅ መልካ ልጅን ጥሩ ኮሌጅ አስመዝግባት እሷ ጥሩ ኦፊሰር ነው መሆን ያለባት የኔ አምስት ልጆች ወዝም የኪኖ
नौजवान लड़के ने मुझे कहा था वत्तातु लिज लरी नगरोई ने पर किसी की मदद करके देख लीला सौन अरत तमलकत दस्ता ताकेन्याल እኔ ደሞ አድርጋ ያየሁት ደስታ አገኘሁኝ አመሰግናለሁ አመሰግናለሁ አትበል አሁን ይሄን እድል ስታገኝ አንተ ሶስት ሰዎችን እርዳ እና ለሶስት ሰዎች ንገራቸው ሌላ ሶስት ሰዎችን እንዲረዱ ዓለም ትቀየራለች ሊድ ሊድ इस पार्टी के युवा मोर्चा के अध्यक्ष होने के नाते बजी पार्टी ये तनसा चुनावी रैली की जिम्मेदारी मुझे ये मिर्चा वाला अभिनत लनी मस्तत को रेले पर सिंगा लगा ये मिर्चा वाला अभिनत लजीरो ने नहीं सतुत पार्टी रे डकामा እና ከጎኔ ሜድ አካለ ስንኩላ አስፈልግም እስተት ነው ሲንጋ ለቀ ዝምባል አንተ ልክና እስተት ምን እንደሆነ ለኔ ትነግረኛለህ ሰጫይ ቱ ይሄ ሲንጋ እነታውማ ይሄ ነው ሲንጋ ለቀ በራሶት ላይ ያለው እምነት ሙሉ በሙሉ ጠፍቷል ያጄ እርሶና የርሶን አስተሳሰብ አነቃንቆ አሳይቶታል ये कुछ ज्यादा बोल गए पापा ये बिजु ने और अब्बाते बिजु वाला और राम जी उन्हें तो नहीं तनाकरो इससे पहले कि कोई अवसर उठाए लीला सो कत्ता बे चिंकलातु कमानसा तु बेवित ये जे अग्नोत्री बेतसब मुलु बमुलु मचरस አለባችሁ መግደል አለባችሁ እናቴ ተመልከቺ የነሱ ሰርግ ግጥ ሆናል በቃ ጄ ካገባ በቃ የኔ ሙሉ ጭንቀት ይቃለላል እኔን የማይረባ ስራ ትቼ ሌላ ስራ ሰርቼ ወደ ባንኮክ ሄዳለ ባንኮክ እርጉም ባንኮክ ሄዳለ ሃሎ ትንሽ ዋይት ቤት ውስጥ ማንም የለም እንዴ ማንም የለም ባለ ሮዝ ፓንት አረ ሚያገባ ሰው አለ እንዴ ሰርጋርልም ቀለበቱ ነው ማንንም ተናግረው የማን ሰርግ ነው ያጎቴ ምንድነው ያልከው ቀለበት ያንተ አጎት ኦረ ካራ ላገኘሽም እንዴ ወይኔ በጣም ያሳዝናል ወይስኪ ባክሽ ጌም እየተጫወትኩ እኮ ነው ባክ የኔ ጌም እኮ እየጮህ ነው ላጎተ ስልክስ ለምን ዋሸ እኔ መቼ ዋሸው አጎትና ማም የሚለው አንድ አይደለ እንዴ ያንተ እኮ ናት አንተ አናግራት ይሄ ተንኮለኛ ልጅ ነው ሃሎ አጭበርባሪ ካዲ ውሸታም ጋንዶ ወይ አሳያለሁ እሺ እዛ ቆይ አሁን እሺ አንተ ባንድ ለማጮ አሁን እመጣለሁ እናቴ አረ ምንድን ነው ማለት ቹቴ እመቤቴ ዝርዝር መልሱን ያዘው አመሰግናለሁ አመሰግናለሁ አስፈልግም ሶስት ሰዎችን እርዳ እነሱ ደግሞ ሶስት ሰዎችን መርዳት አለባቸው አረ ማይረባ ደደብ ይሄ ቀለበት እንዴት እንደሚከዳ ያለው እስኪ መጨፈር ዘፈን ዳንስ ምናምን አንተ ምንድን ነው የምታየው ከኔ ጋር እኔን ያፈቀድክ ለስ ከሌላ ሰው ጋር ቀለበት ታስራለ እንዴ ቆይ እስኪ እንዴት ሰርጉ እንዴት እንደሚቀጥላል ግርኔ በፍጥነት ጅልም ሆነ አይደለም እሺ ትንሽ ዋይት ምንድን ነው የነገርከኝ አንተ እቲ እቲ አንቺ ሁሉም ነገር ታቂ ያልነበረ እና እናቴ ምራቴ ብለው ይጠሩኝ አይደለ እንዴ ሁላችሁም ተመሳጥራችኋል እናንተ አንተ ማትረባ ጋንዶ ነህ የኔ ልጅ ጋንዶ ትሏለች እንዴ ትሰድባለች እንዴ አይ አይ ጋንዶ GANDO አይደለም በጉጅራቲ ቋንቋ ጋንዶ ማለት እብድ ማለት ነው ፊሜል ኪ አውዛ ጋንዶ ካ ለሴት ጋንዶ ደሞ ምንድን ነው ጋንዲ ነው ጋንዲ እብድ ሴት ሚስኪን ኤ ፒንኪ ኤ ሮዛ ዘምበላንተ እንዴ ባና ማጃ አያ
جيل سارقات بطام دسالين بالروس بانت ناتي كبير ناتي ناتي كبير منوش يونس اقوى كبير نافن يزيدو من جيت هلا جيت هلا أكوتي في لبيت تملكت أكوتي አጎቴ አድነኝ አጎቴ አድነኝ አጎቴ አጎቴ تربل تربل لجوني ساتشو زبو أغوتي أغوتي لاكوني لاكوني لاكاني لاكاني أغوتي يازو تربلو ايه ودا بيت انت تتقى اگے مت بڑھنا ودا بيت تتقى يسون انغت نو مقنطسو اتتقاي جهو سلمان كان ميسرى باتن فيلم كرشيد في سيدي سنتر ترقوامي أبرام أتو أبي مينيستيرو أنتن من نغاقر فلقال إشي هلو يسر هلو أبي تالكي أني من دنم سامو بطيو من دنم هلكي بقربت سرسرات بطارة يجي أغنطري يتولي جمهو لما قد مكرو نبر بس دامتا يرسو بارتي بزو ساقو جو قسلو علو هلكي إشي بس دي قدائي تتا ياكي ونو ساقو جندال كسس هلكي مكسس مان شلالن نگر كسولو دب فيت بمارامت يرسو بارتي نمي داكمو مكناتو مزيالو ساقو جي يتقودوت نسولا يه وانجل كتاني مبالو نا عالكي جي جي آغنو تري يالكا كا آرمي اوفيسر نو نا عالكي عاند مطفم زينا اللا من من دنو عالكي يا اگر اس منيت تير عالكا آما چوم موتوال مستر عبي عبي کام کیجئ آتو عبي اندازيادرك بتا چالاكم خاجي آغنو تري گا آغنانيان
كسلا لو مولوري ريبورت لاني اساجين انا كزابوالا انا اغرست منيسترون انا غرالو اشي اشي عليك هند تقدم هند تقدم هلو جو کچھ ہوا سن کر بڑا افسوس ہوا یہ تفتروں نگر سمجھے بتام نے ازن کچھ سنگا لگا میں سمجھتا ہوں کہ آپ کو جے سے مل کر انہی رد ڈال لو جے انتا گنائیں تھا اور سو ماننگا گرا لبوت مندنہ مفل گوان تھا یہ لو سنگا لگا ازا زنبرو میکا مطو کونہ تا جے اگنو تریے بلتا پارتی کونو میں بلتا ارسونا چمی کوپت سلا زینی مفل گو کھا جے گئے دو مدرہ در لبوت أنا مو كرالو جي إرسو قال مامتات إشي إرسو ندفل لغوت مشرا جي آتو مشرا بيت جي أغني وطري سي كونتاك جي يه جي أغني وطري سل كاوتا لن إشي عالك نا يتكبرو منيستر مدرق لأي مدتو للي جو جونك آلن دينا گرو مات انا لن عالك آمي ساقنا لن አመሰግናለሁ ረሰመምሩ ልጆች ለውላችሁ ትንሽ ታሪክ ማሰማት ፈልጋለሁ በጣም መስል ታሪክ ነው እዛ ላይ ወሳኝ ነገር አለ አንድ ሰው አምስት ልጆችን ጠርቶ ለያንዳንዱ እጅ ልጅ ላይ አንዳንድ እንጨት ሰጣቸውና እንደዚህ አላቸው ልጆች በጃችሁ ያለውን እንጨት ስበሩ አላቸው በቀላሉ ልጆች በጃቸው የነበረውን እንጨት ሰበሩ ከዛ ያ ሰው አምስት እንጨቶችን ባንድ ላይ አድርጎ ባንድ ልጅ እጅ አስቀመጠውና ልጅ አሁን ይሄን ስበረው ለመስበር ሞክራለው በጣም ሞከረ ያ ልጅ ግን አምስት እንጨቶችን ሊሰብር አልቻለም እና ይሄ ነው ኃይል አንድነትና የመገናኘት እና በዚህ ኃይል በጣም ትልልቅ ነገሮችን ማጥፋት ምን ነው አለቄ ደና ነው ታለቄ ማይኩ ነዘረኝ እስኪ ልጅቷን ተመልከት ደና ናት ልጅ አንቺ ደና ነሻው ልጅ አንቺ ደና ነሻው አለቄ አልነዘረሽም እኔ ሊነዝረኝ አይችልም የኔ እጅ እኮ የንጨት ነው አመሰግናለሁ አመሰግናለሁ አይበሉ አለቄ አመሰግናለሁ ከማለት ፋንታ እድሉን እንዳገኙ ሶስት ሰዎችን ይርዱ ለሶስቱ ደግሞ ንገሯቸው ለወደፊቱ ሶስት ሰዎችን እንዲረዱ ልጄ አመሰግናለሁ አትበይ እድሉን ስታገኚ ግን ሶስት ሰዎችን በሚገባ አርጂ እሺ እሺ እና ለነዛ ሰዎች ንገራቸው ሌላ ሶስት ሰዎችን እንዲረዱ እሺ አጎቴ ልጄ እኔ ቃል ገባልሻለሁ እኔ ሶስት ሰዎችን እረዳለሁ እና ለነሱም እነግራቸዋለሁ እነሱ ሌላ ሶስት ሰዎችን እንዲረዱ ቃል ገባልሻለሁ አቶ ምሽራ جس چین کا ذکر کیا تھا اس بچی نے سلسن سلتو اتنا گرچ چولج یا سلسن یہ جمع رو دمو جینو نی یہ انسو مگنے تفل گالو اشی آلکے سر آلکے جائے اگنیتری کا نمبر مل گیا یہ جائے اگنیتری سلک کتر آگنیوت دو بلیلت اشی ሃሎ እኔ ጃግኑትሪን ነው ማናገረው ሚኒስቴሩ አንተን ማነጋገር ይፈልጋሉ አለቄ ጄ ፕርታን አቤት አለቄ ይኸውልህ ጄ ሲንግ ሳብ ከ ዳማዶ ተማሪ ቢት ጆ ኩች ሁዋ በሲንግ ሳብ አለቃና በሲንግ ሳብ አለቃ ማችና ባንተ ማከል ምን እንደተከደን ያውቃለሁ ሁሉ መረጃ ሰጥቶኛል ጄ እኔ ምፈልገው ይህ ሰንሰለት እዚህ ማብቃት አለበት እኔ የምፈልገው ከኔ ጋር ሄደ ሲንግ ሳብን አንድ ጊዜ ተገናኛችሁ አለቄ አንድ ጊዜማ ሞክር ያለው ጄ ብቻን ምን ታደርጋለህ ምንም ነገር ማረጋገጥ አችልም አንተ ወደፊት ተጉዘ ምን ማድረግ ነው የምፈልገው አለቄ በእውነተኛ መንገድ ተጉዤ
صرف انسانیت جٹانا چاہتا ہوں یعنی سبائینت بچہ نو مکسکس میں پھر لگو وہی بتانا چاہتا ہوں نا اگر میں پھر لگو کہ ون مین اند سو کین میک ا ڈیفرنس سر لیونت لی فطر ہی چلالا لکے جے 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 مل لکتے جے تگنانیو زاری ماتا نگنانیا لن اشیاء لکے جے سنگھ صاحب سے کچھ بات کرنا چاہتا ہوں سنگھ صاحب آلکان بچہ چو ماننا کا گر فلگا لو آنتا ورے اچھوتا یہ آپ کیا کر رہے ہیں سنگھ صاحب منڈ نمی آرہ گھت سنگھ صاحب آپ اچھی طرح سے جانتے ہیں ارسو بڑا بیاک آلو برسو ترگیت یرسو ومبر آدھگانا لیے اٹھکی چلا لنی مات چنک لراس آسم Yes. Enin gazeta anbabaw. Rambat Sina adhikari Jay. Re Sina. Jay ministerun gaddala. Jay ministerun gaddala. Min ayna tabtat nu. Ye pagalpan nahi. Ebtat aidallam. Bhavishya. Yoda vidit avanta nu. Kyunki is akhbar ko. Mikniyatum. En gazeta le manbab naga anta bhet attqoyin. Jay. አለቂ ያዘሱን ያዘሱ ሁለቱ ከተረፉኛ እንሞታለን ሂዱ ተከተሏቸው መድረብ የለባቸው ተከተሏቸው አለቂ አደጋው ሲከሰት እርሶ እዛ ነበሩ ምንድነው የሆነው ይሄ ሰይጣን በእኔ ስም ሲጠራሱ ጄ አግሪቱሪ ነው उसे साथ में लेकर हमारे यहां सेम मालका रासाचो ने गई जत मत्तू अंजलि तुम्हारे पास अंजलि उसके बाद जय कजा बोला मानसिक संतुलन जे याओ चिंकलातु थामम जे आलेकान आप मिनिस्टरुन आपनना कजा तफा यन्या सरतेंच कसुगा एक एक मारा त रोतु गन सुले मात्रफ अलचालुम एओनेन गोरतोन्या तमलकतु सो अशबारी नो आतंकवादी हो अशबारी नो सु सिर्फ पागल नहीं एब्द बिचारलम सु आउनन्या औकनान በመጀመሪያ ውትድርና ላይ ነበር የሚሰራው ጭንቅላቱ ታሟል በሚል ከውትድርና ተባረረ እየዋሸ ነው ይሄ እኛ የታመመ ሰው ከውትድርና ልናባረር እንችላለን ግን ከልባችን ግን እሱን ልናባረው አንችልም ሰሚት እኔ ኮች ነኝ ወናጭ እሱ ምንም ሆነ የለበትም ሰር አለቂ ጀርሲም ከበታ ቻል ገየ ጄና ተክላይ ሚስትሩ የት እንዳሉ ታውቋል ከረም ከረም አቤት አለቂ ጄን ከበታ ጄ ያለበት ቦታ ታውቋል እሺ አይጨነቁ እኛ በትንሽ ደቂቃ ውስጥ እንደርሳለን Babu Udhar Darwaza mat kholna Barunda kaftut Thank you.
Jay! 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 Hidu, ini nasun asal ya cuan lo. Jay! Jay! Na! Hid! Na! Ante hida! Sorry, but after now. Doctor! Zorban, Zorban! What a dar back at you, what a dar! Hello? My party officer. Any party, Biro Lirno. Tankaku, Alaki. And the Matfosina, the men. Same Malaka, City Hospital der Swadu. And the Nagarum Nagaro, in Tamilaka, Tamilka to Sasha Parino. Help to be Charlemsu. جيت على مبيتي اپ کیا کہیں گے یان چوندم منسٹر لو مگدل موکروال یولاچو سلو وندم میتایے وے مینگرو یا اوشت نو اسو یا منسٹرون ہیت لماترف کو ہیتون ادگل ایتروال اتیش چنکلات اترو ارل میلال یا گھر است منسٹر چنکلات بشتنیا نو یالوت نو منت یالے سلازی یانی وندم اونتنیا سو نو اس کی سوچ یہ ہے یسو استساسب یہ نو کہ دیش کی سیوا کرنے کے لیے یہ اگر لمطبق یاسفلاگ ایدلم اسو یونیفارم ملبس یلبتم اسو یونتنیا سنسلت نو چمرو کہ تھینک یو بولنے کی بجائے امسگنالو کمیلو وچی እናንተ ሶስት ሰዎችን እርዱ እና ለነሱም ንገሯቸው ለወደፊቱ ሶስት ሰዎችን እንዲረዱ ስለዚህ ሰው እንዴት እንደዚህ ሊያወራ ይችላል እሱ የጭንቅላት በሽተኛ ነው እንዴት ይባላል አባቴ ያንቲቶ ወይ ቦልበይ አክስቴ ኮያ ነው የተናገረችው ትምርት ቤት ላይ ጥቁር ጥሩ አክስት የተናገረችው አመሰግናለሁ ከማለት ውጪ ሶስት ሰዎች እንርዱ ሃሎ አንቺ ቴሌቪዥን እያየሽ ነው አዎ ይሄ ሁሉ ምንድነው የሚሆነው
Alaki you
أرون جي. كريم يتسابق كمجاج أتفافيت. سراني بتاوك. أرون برا. جيهو. يا الناس زعانو، عند الله كوز يا زوج، ايه مانو ارا كابتن وسادوت ይወላችሁ ጆኮጅ ሜሬ ባይ ከ ባረ ሜ ስለሆን ድም እየታየ ያለው ወይንም እየተወራ ያለው ያ ሁሉ ሸት ነው እሱ ያ የጥሩ ሰንሰለት ነው ጀመረው አመሰግናለሁ ከማለት ፋንታ እናንተ ሶስት ሰዎችን እርዱ እና ለነሱም ንገሯቸው ለወደፊቱ ሶስት ሰዎችን እንዲረዱ ስለዚህ ሰው እንዴት እንደዚህ ሊያወራ ይችላል እሱ የጭንቅላት በሽተኛ ነው ይባላል አለቀ የተኙ ባኩትን ረፍት ያስፈልጎታል አለቀ ባኩትን ዶክተር እናንተ ለኔ አትጨነቁ እሱ ምንም መሆን የለበትም جاي اگر اس وقت میں ٹھیک ہوں ان بزی ساتھ دنا یون کوت بجے اگنو تری یتنسا بچا نو گنی اگر اس منسٹر یون دے تناگرو جترچنگ جترچنگ کچھ اترم ناگرو چنگلاتو ما جترچنگ نے تھامنمو دشرت سنگھ انیل نے مقدل موکرال نا جے اگنو تری لائی ونجرون اللہ کھوال تکرنیو اشپاری ما دشرت سنگھ یہ مستر سبوچ ناچو یہ برت سب تکرنیو تلات دشرت سنگھ نو جے اگنو تری آئیڈل نم بالوت بالوت رادنني باكن رادنني
لجي اما كابتن ادنك هلو አመሰግናለሁ አመሰግናለሁ ማትበል አመሰግናለሁ ከማለት ፋንታ ሶስት ሰዎችን እርዳ እና ለነሱም ንገራቸው ለወደፊቱ ሶስት ሰዎችን እንዲረዱ ያንተ ሐሳብ ብዙ ሰዎችን አገናኝቷል ጄ እና የብዙ ሰዎችንም ልብ ነክቷል ما يتفلق الله جيهو سلمان كان يسرّب بتن فيلم كرشيد بي سي دي سنتر ترجمة أبرام